ܡܬܐ، ܥܕܬܐ ܡܘܚܒܬܐ، ܒܢܝ̈ ܐܘܡܬܢ، ܠܐܟܐ ܓܘ ܡܪܥܝܬܐ ܦܪܝܫܐܝܬ ܕܟܘܪܣܝܐ ܓܘ ܣܬܘܟܗܘܠܡ. ܫܟܘܪܐ ܝܘܚ ܠܐܠܗܐ ܩܕ ܐܗܐ ܚܠܡܬ ܐܕܝܘܡ ܦܝܫܠܗ ܡܬܘܡܡܬܐ، ܩܕ ܡܪܝܐ ܩܡ ܝܗܒܠܢ ܚܝ̈ܐ ܟܠܢ، ܗܕܪܢ ܒܕܐܗܐ ܩܕܡܬܐ ܩܕ ܫܡܥܚ ܠܗܡܙܡܢ̈ܐ ܕܡܪܝܐ. ܦܝܫܠܗܘܢ ܝܗܒܐ ܩܐ ܕܝܢ ܓܘ ܩܪܝܢܐ، ܓܘ ܫܠܝܚܐ، ܗܪ ܕܗܝ ܥܕܢܐ ܙܐ ܓܘ ܐܘܢܓܠܝܘܢ ܩܕܝܫܐ. ܩܕܡܝܬ ܡܩܪܒܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܕܥܕܬܐ ܩܕܡܝܬܐ ܒܘܬ ܡܢܚܐ ܡܪܝ ܝܘܣܦ ܚܢܢܝܫܘܥ ܕܝܗܘܐ ܡܝܛܪܦܘܠܝܛܐ ܓܘ ܥܕܬܢ ܩܕܝܫܬܐ. ܘܗܪ ܕܗܝ ܥܕܢܐ ܙܐ ܠܐܒܗ̈ܐ ܘܚܙܡܢ̈ܐ ܕܐܢܫ̈ܐ ܕܐܕܝܘܡ ܦܝܫܠܗܘܢ ܡܘܕܟܪܐ ܫܡܢ̈ܐ ܕܥܢܝܕ̈ܐ ܕܝܗܝ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܐܕܝܘܡ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܐܚܪܝܐ ܕܟܐ ܩܪܚ ܠܗ ܚܕܒܫܒܐ ܕܫܒܥܐ ܕܫܠܝܚ̈ܐ، ܝܢ رسل، ܝܢ apostles. ܘܩܐ ܚܕܒܫܒܐ ܕܒܐܬܝܐ ܝܠܗ، ܒܚܝܠܐ ܕܡܪܝܐ ܐܚܢܢ ܒܬ ܥܒܪܚ ܓܘ ܚܕ ܫܒܘܥܐ ܚܕܬܐ ܕܟܐ ܩܪܚ ܠܗ ܚܕܒܫܒܐ ܕܐܘܣܪܕܝܠ. ܗܠܒܬ ܐܚܢܢ ܐܝܟ ܕܗܡܫܐ ܐܡܪܚ ܐܚܢܢ ܓܘ ܡܠܬܢ ܐܝ ܡܦܠܚܚ ܒܡܝܡ، ܐܡܪܚ ܡܘܣܪܕܝܠ، ܐܝܢܐ ܗܡܫܐ ܝܠܗ ܢܘܣܪܕܝܠ. So ܒܚܝܠܐ ܕܐܠܗܐ ܩܫܐ ܢܝܠܘܣ ܒܬ ܗܘܐ ܠܐܟܐ، ܒܬ ܥܒܕ ܚܠܡܬ، ܣܒܒ ܐܢܐ ܩܐ ܚܕܒܫܒܐ ܕܒܐܬܝܐ ܝܠܗ، ܐܢ ܡܪܝܐ ܒܣܡܐ ܠܗ ܘܝܗܒܠ ܚܝ̈ܐ، ܒܬ ܗܘܢ ܓܘ ܠܝܢܫܘܦܝܢܓ ܩܐ ܥܒܕܚ ܕܘܟܪܢܐ ܕܡܪܝ ܩܘܪܝܩܘܣ، ܗܪ ܕܗܝ ܥܕܢܐ ܙܐ ܒܬ ܥܒܕܚ ܢܘܣܪܕܝܠ ܓܘ ܡܕܝܢܬܐ ܕܠܝܢܫܘܦܝܢܓ. ܘܕܐܗܐ ܒܚܬܡܐ ܝܘܚ ܐܕܝܘܡ ܓܘ ܐܝܟ ܛܟܣܐ ܕܥܕܬܐ، ܠܫܒܘܥܐ ܕܫܠܝܚ̈ܐ، ܩܕ ܨܠܘܝܐ ܝܘܚ ܘܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܒܨܠܘܬܐ ܕܐܢܝ ܫܠܝܚ̈ܐ ܕܗܘܐ ܠܗܘܢ ܕܡܓܕ ܡܡܛܝܢ̈ܐ ܕܡܫܚܕܬܐ ܩܐ ܕܝܢ، ܣܒܒ ܡܪܢ ܝܫܘܥ ܡܫܝܚܐ ܗܘ ܐܬܐ ܠܗ ܗܝ ܒܢܝܬܐ، ܗܝ ܫܬܐܣܬܐ ܡܘܬܒܐ ܠܗ، ܐܝܢܐ ܐܢܝ ܫܠܝܚ̈ܐ ܝܢܐ، ܐܢܝ رسل ܝܢܐ، ܐܢܝ apostles ܝܢܐ، ܩܕ ܦܠܛ ܠܗܘܢ ܓܘ ܕܘܢܝܐ ܟܠܗ، ܒܘܙܒܩ ܠܗܘܢ ܡܫܚܕܬܐ ܩܕ ܡܡܛܐ ܠܗ ܩܐ ܕܝܢ، ܩܕ ܐܚܢܢ ܒܚܝܐ ܝܘܚ ܒܗܡܙܡܢ ܕܐܘܢܓܠܝܘܢ ܕܦܝܫܠܗ ܝܗܒܠܬܐ ܩܐ ܕܝܢ ܒܐܘܪܚܐ ܕܝܗܝ. ܗܠܒܬ ܫܠܝܚ̈ܐ ܟܠܗ ܩܘܒܠܐ ܝܢܐ ܓܘܢܓܪ̈ܐ، ܩܘܒܠܐ ܝܢܐ ܣܗܕܘܬܐ، ܪܒܐ ܡܢܝܗܝ ܦܝܫܐ ܝܢܐ ܩܛܝܠܐ، ممكن ܚܕ ܬܪܝ ܡܢܝܗܝ ܙܘܕܐ ܒܨܘܪܐ ܩܕ ܩܘܒܠܐ ܝܢܐ ܡܘܬܐ ܟܝܢܝܐ، ܐܝܢܐ ܐܢܝ ܐܚܪ̈ܢܐ ܟܠܗ ܒܩܛܠܐ ܘܒܟܡܪ̈ܝܬܐ ܝܢ اضطهادات ܩܘܒܠܐ ܝܢܐ ܚܫܐ ܘܡܝܬܐ ܝܢܐ ܒܘܬ ܚܘܒܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܕܝܘܡ ܓܘ ܐܘܢܓܠܝܘܢ ܩܕ ܒܟܬܒܐ ܝܠܗ ܩܐ ܕܝܢ ܠܘܩܐ ܫܠܝܚܐ، ܘܓܘ ܕܐܢܝ ܫܒܘܥ̈ܐ ܕܩܪܚ ܠܗܘܢ ܕܫܠܝܚ̈ܐ، ܒܚܙܝܐ ܝܘܚ ܒܘܫ ܙܘܕܐ ܟܪܘܙܘܬܐ ܗܘܝܬܐ ܝܠܗ ܡܢ ܠܘܩܐ. ܘܠܘܩܐ ܗܡܫܐ ܕܝܠܗ ܚܕ ܐܢܫܐ ܗܘܝܐ ܪܒܐ ܝܠܝܦܐ، ܣܒܒ ܝܗܘܐ ܚܕ ܐܣܝܐ، ܝܗܘܐ ܚܕ physician، ܚܕ طبيب ܝܗܘܐ. ܘܩܕ ܗܘ ܝܗܘܐ ܙܐ ܚܕ مؤرخ، ܚܕ historian ܪܒܐ ܚܝܠܢܐ. ܘܟܬܒ ܠܗ ܡܢܕܝܢ̈ܐ ܩܐ ܕܝܢ ܒܐܘܪܚܐ ܪܒܐ ܕܩܝܩܬܐ ܘܪܒܐ ܫܦܝܪܬܐ. ܐܕܝܘܡ ܡܢ ܦܘܡܐ ܕܠܘܩܐ ܒܫܡܥܐ ܝܘܚ ܐܘܢܓܠܝܘܢ ܒܟܬܒܐ ܝܠܗ ܩܐ ܕܝܢ، ܒܚܙܝܐ ܝܘܚ ܩܕ ܐܡܪܐ ܝܠܗ ܓܘ ܩܦܠܐܘܢ ܝܢ إصحاح 13 ܓܪܓܐ ܕ22، ܐܡܪܐ ܝܠܗ ܩܕ ܘܚܕܪ ܗܘܐ، ܝܥܢܝ ܡܪܢ ܝܫܘܥ ܡܫܝܚܐ ܓܘ ܡܬܘܬ̈ܐ ܘܡܕܝܢܬ̈ܐ ܘܡܠܦ ܗܘܐ ܟܕ ܗܘ ܒܐܙܠܐ ܝܗܘܐ ܠܐܘܪܫܠܡ. ܐܢ ܓܫܩܚ ܠܡܪܢ ܝܫܘܥ ܡܫܝܚܐ ܡܢ 30 ܫܢ̈ܐ ܕܝܠܗ ܗܘܝܐ، ܐܡܪܚ ܒܬܪ ܩܘܒܠ ܠܗ ܡܥܡܘܕܝܬܐ، ܓܘ 3 ܫܢ̈ܐ ܘ6 ܝܪ̈ܚܐ، ܝܥܢܝ ܓܘ 33 ܫܢ̈ܐ ܘ6 ܝܪ̈ܚܐ ܕܫܢ̈ܐ ܕܡܪܢ، ܓܘ ܕܐܢܝ 3 ܫܢ̈ܐ ܘ6 ܝܪ̈ܚܐ ܐܚܪ̈ܝܐ، ܩܕ ܗܘܝܐ ܝܠܗ ܡܪܢ ܒܚܕܪܐ ܓܘ ܡܕܝܢܬ̈ܐ، ܓܘ ܡܬܘܬ̈ܐ، ܕܠܐ ܫܠܝܬܐ، ܕܠܐ ܟܠܝܬܐ، ܗܘܝܐ ܝܠܗ ܡܠܘܦܐ ܘܡܟܪܘܙܐ ܗܡܙܡܢ ܕܡܪܝܐ، ܗܘܝܐ ܝܠܗ ܡܠܘܦܐ ܘܡܟܪܘܙܐ ܡܠܟܘܬܐ ܕܐܠܗܐ. ܡܗܕܝܬܐ ܕܒܪܢܫܐ ܠܚܝ̈ܐ ܚܕܬ̈ܐ، ܡܗܕܝܬܐ ܕܒܪܢܫܐ ܠܚܝ̈ܐ ܪ̈ܘܚܢܝܐ. ܗܝܟ ܥܕܢܐ ܠܐ ܚܙܚ ܓܘ ܐܘܢܓܠܝܘܢ ܩܕ ܚܕ ܥܕܢܐ ܡܪܢ ܝܫܘܥ ܡܫܝܚܐ ܐܡܝܪܐ ܝܠܗ ܟܫܚ ܠܝ ܠܐ ܡܨܝ ܕܡܟܪܙܢ، ܟܫܚ ܠܝ ܠܐ ܡܨܝ ܕܡܠܦܢ. ܒܐܘܪ̈ܚܬܐ ܕܚܫܬܐ، ܬܡܐ ܝܕܥܝܬܘܢ ܠܐ ܝܗܘܐ ܐܘܪ̈ܚܬܐ ܕܐܬܘܡܒܝܠܐ ܘܫܪܟܐ. ܟܠܗ ܡܪܢ ܪܒܐ ܡܢ ܡܕܝܢܬܐ ܠܡܕܝܢܬܐ، ܡܢ ܡܬܐ ܠܡܬܐ ܐܙܠ ܗܘܐ ܠܗ، ܒܐܘܪܚܐ ܕܐܩܠܐ ܐܙܠ ܗܘܐ ܠܗ، ܒܓܘܫܬܐ ܐܙܠ ܗܘܐ ܠܗ. ܪܒܐ ܓܗ̈ܐ ܗܘܝܐ ܝܠܗ ܕܠܐ ܐܟܠܬܐ، ܪܒܐ ܓܗ̈ܐ ܦܝܫܐ ܝܠܗ ܕܠܐ ܫܬܝܬܐ ܕܡܝ̈ܐ، ܪܒܐ ܓܗ̈ܐ ܒܓܢܘܟ ܒܐܡܪܐ ܝܠܗ ܒܪܘܢܐ ܕܐܢܫܐ ܠܝܬ ܠܗ ܕܘܟܐ ܕܪܫܗ ܡܬܒ ܠܗ. ܝܥܢܝ ܡܪܢ ܝܫܘܥ ܡܫܝܚܐ ܥܠ ܦܬܐ ܕܐܗܐ ܐܪܥܐ ܐܘܦ ܚܕ ܒܝܬܐ ܠܝܬ ܗܘܐ ܠܗ. ܐܝܢܐ ܗܘܝܐ ܝܠܗ ܗܡܫܐ ܕܠܐ ܟܠܝܬܐ، ܓܘ ܟܟܚܗ، ܓܘ ܥܓܙܬܗ، ܓܘ ܕܪܩܘܒܠܝܘܬܐ ܕܐܝܬ ܗܘܐ ܠܗ ܡܢ ܣܦܪ̈ܐ ܘܡܢ ܟܗܢ̈ܐ ܘܡܢ ܦܪ̈ܝܫܐ، ܐܝܢܐ ܗܘ ܗܡܫܐ ܗܘܝܐ ܝܠܗ ܡܟܪܘܙܐ ܗܡܙܡܢ ܕܡܪܝܐ ܘܫܚܠܘܦܐ ܒܪܢܫܐ ܠܓܒܐ ܕܚܝ̈ܐ ܕܬܘܒܬܟܪܘܬܐ ܝܢ توبة ܝܢ repentance. ܥܡ ܕܗܝ، ܐܝܟܐ ܕܐܝܬ ܗܘܐ ܡܪ̈ܥܢܐ، ܡܝܬܝ ܗܘܘ ܠܗܘܢ، ܕܪܝ ܗܘܘ ܠܗܘܢ ܩܡ ܐܩܠܐ ܕܝܗ. ܘܗܡܫܐ ܡܪܢ ܐܝܕܗ ܦܫܩ ܗܘܐ ܠܗ ܥܠ ܡܪ̈ܥܢܐ، ܒܣܡ ܗܘܐ ܠܗܘܢ. ܗܡܘܢܐ ܝܘܢ ܩܕ ܡܪܢ ܝܫܘܥ ܡܫܝܚܐ ܐܢ ܐܕܝܘܡ ܗܘܐ ܗܘܐ ܓܘ ܙܒܢܐ ܕܝܢ، ܗܝܟ ܥܕܢܐ ܠܐ ܪܚܩܢ ܗܘܐ ܡܢܢ ܚܕ ܡܬܪܐ ܘܦܠܓܐ. ܗܝܟ ܥܕܢܐ. ܗܝܟ ܥܕܢܐ ܠܐ ܙܕܥ ܗܘܐ ܡܢ corona. ܗܝܟ ܥܕܢܐ ܠܐ ܐܡܪ ܗܘܐ ܐܢܐ ܠܐ ܐܙܠܢ ܠܥܕܬܐ. ܗܝܟ ܥܕܢܐ، ܩܐ ܛܘܦܣܐ ܐܡܪܐ. ܣܒܒ ܡܫܝܚܐ ܟܠܗ ܐܢܝ ܡܪ̈ܥܢܐ ܕܡܝܬܝ ܗܘܘ ܠܗܘܢ ܟܣܠܗ، ܡܪܥܐ ܕܝܗܝ ܝܗܘܐ ܪܒܐ ܡܢܝܗܝ معدي. ܪܒܐ ܡܢܝܗܝ ܐܝܬ ܗܘܐ ܠܗܘܢ برص، ܝܥܢܝ ܓܪܒܐ، ܗܘ ܝܗܘܐ ܚܕ ܡܪܥܐ معدي ܗܘܐ، ܟܐ ܛܦܝ ܗܘܘ ܐܢܫ̈ܐ ܡܢܗ. ܐܝܢܐ ܒܚܙܝܬ ܗܘܐ ܠܗ ܡܪܢ ܒܐܬܝ ܗܘܐ، ܡܬܒ ܗܘܐ ܐܝܕܐ ܒܪܝܫܗ ܘܒܣܡ ܗܘܐ ܠܗܘܢ. ممكن ܐܘܦ ܚܦܩܐ ܚܦܩ ܗܘܐ ܠܗܘܢ، ܝܠ̈ܐ ܙܥܘܪ̈ܐ ܗܕܟ. ܟܠܗ ܬܗܪ̈ܐ ܕܡܪܥܐ ܕܡܝܬܝ ܗܘܘ ܠܗܘܢ ܟܣܠܗ ܡܫܝܚܐ ܒܣܡ ܗܘܐ ܠܗܘܢ. ܩܐ ܒܘܬ ܕܐܗܐ، ܫܒܘܩ ܡܢ ܡܟܪܙܝܬܐ، ܫܒܘܩ ܡܢ ܒܣܡܬܐ، ܐܡܪܐ ܝܠܗ ܩܐ ܕܝܢ ܠܘܩܐ، ܡܘܬܒܐ ܝܗܘܐ ܒܠܗ ܩܕ ܐܙܠ ܗܘܐ ܠܐܘܪܫܠܡ. ܣܒܒ ܡܪܢ ܗܕܝܐ ܐܚܪܢܐ ܒܬ ܐܙܠ ܠܐܘܪܫܠܡ، ܐܚܪܢܐ ܠܐ ܦܠܛ ܡܢ ܓܘ ܐܘܪܫܠܡ. ܬܡܐ ܒܬ ܦܐܫ ܩܛܝܠܐ. ܒܚܫܐ ܝܠܗ ܡܪܢ ܝܫܘܥ ܡܫܝܚܐ، ܣܒܒ ܐܬܐ ܠܗ ܩܕ ܫܩܠ ܙܩܝܦܗ ܡܢ ܝܘܡܐ ܕܡܥܡܘܕܝܬܐ ܕܝܗ، ܕܡܫ ܠܗ ܓܘ ܡܝ̈ܐ ܝܗܘܐ ܛܘܦܣܐ ܕܡܘܬܐ ܘܚܫܬܐ ܠܙܩܝܦܐ. ܗܕܝܐ ܚܫܬܗ ܠܐܘܪܫܠܡ، ܒܐܘܪܚܗ ܒܣܘܡܐ ܝܠܗ ܐܢܫ̈ܐ، ܒܐܘܪܚܗ ܡܟܪܘܙܐ ܝܠܗ، ܒܚܫܐ ܝܠܗ ܩܕ ܡܛܐ ܠܙܩܝܦܐ ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪ ܕܝܘܟܘܢ، ܩܕ ܐܚܢܢ ܒܕܡܗ ܙܟܝܐ ܐܝܟ ܕܗܡܫܐ ܟܐ ܐܡܪܢ، ܕܗܘܐ ܠܢ فداء، ܕܗܘܐ ܠܢ salvation، ܕܗܘܐ ܠܢ خلاص ܘܦܘܪܩܢܐ ܒܡܪܢ ܝܫܘܥ ܡܫܝܚܐ. ܟܕ ܗܘ ܡܪܢ ܒܓܘܓܐ ܝܗܘܐ، ܘܒܠܗ ܝܠܗ ܠܐܘܪܫܠܡ ܩܕ ܐܙܠ، ܘܡܟܪܘܙܐ ܝܠܗ، ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܚܕ ܐܢܫܐ ܒܩܘܪܐ ܝܠܗ ܩܐ ܕܝܗ. ܝܥܢܝ ܡܪܢ ܕܘܠܗ ܡܟܪܘܙܐ ܘܗܡܙܘܡܐ، ܚܕ ܐܢܫܐ ܡܢ ܓܘ ܟܢܫܐ ܒܩܝܡܐ ܝܠܗ، ممكن ܒܟܠܝܐ، ܒܐܡܪܐ ܝܠܗ ܩܐ ܡܪܢ، ܚܕܟܐ ܝܢܐ ܐܢ ܐܢܝ ܕܦܝܫܝ ܗܘܝ ܠܗܘܢ ܚܝ̈ܐ ܝܢ ܪܒܐ ܝܢܐ ܝܢ ܟܡܐ ܝܢܐ. ܚܕ ܐܢܫܐ ܒܘܩܪܗ ܐܢ ܚܕܟܐ ܝܢܐ ܐܢܝ ܕܚܝܝ. ܝܥܢܝ ܐܢܝ ܐܢܫ̈ܐ ܕܒܬ ܗܘܝ ܠܗܘܢ ܦܘܪܩܢܐ، ܐܢܝ ܐܢܫ̈ܐ ܕܒܬ ܗܘܝ ܠܗܘܢ خلاص، ܐܢܝ ܐܢܫ̈ܐ ܕܒܬ ܗܘܝ ܠܗܘܢ ܚܝ̈ܐ ܐܒܕܝܢܝ̈ܐ. ܐܘܐ ܐܢܫܐ ܡܢ ܡܫܝܚܐ ܒܩܘܪܐ ܝܠܗ. ܡܪܢ ܠܐ ܝܠܗ ܓܘܘܒܐ ܒܐܡܪܐ ܩܐ ܕܝܗ ܗܐ ܐܝܟ شهود يهوه، ܐܕܝܘܡ ܒܚܙܝ شهود يهوه ܒܐܡܪܝ ܐܚܟܝ ܝܢܐ 100، Jehovah's Witness ܒܬ ܐܡܪܝ ܐܚܟܝ 144,000 ܝܢܐ ܓܢܬ̈ܐ ܒܬ ܥܒܪܝ ܡܠܟܘܬܐ. ܒܣ ܡܘܕܝ ܒܘܬ ܕܐܢܝ ܡܠܝܘܢ̈ܐ ܕܝܢܐ ܗܘܡܢܐ ܒܡܪܢ ܝܫܘܥ ܡܫܝܚܐ؟ ܡܪܢ ܠܐ ܐܡܝܪܗ ܩܐ ܕܝܗ 50 ܓܢܬ̈ܐ ܝܢܐ، 100 ܓܢܬ̈ܐ ܝܢܐ، 200 ܓܢܬ̈ܐ، 300 ܓܢܬ̈ܐ، 1000 ܝܢܐ، 2 ܡܠܝܘܢ̈ܐ ܝܢܐ. ܠܐ ܩܡ ܓܘܘܒ ܠܗ ܡܪܢ directly، مباشرة ܡܫܝܚܐ ܩܐ ܕܐܘܐ ܐܢܫܐ ܠܐ ܓܘܘܒ ܠܗ ܐܡܝܪܗ ܩܐ ܕܝܗ ܚܕܟܐ ܝܢܐ ܐܢܝ ܐܢܫ̈ܐ ܕܒܬ ܗܘܝ ܠܗܘܢ خلاص ܒܝܘܡܐ ܕܕܝܘܢ. ܐܝܢܐ ܡܘ ܐܡܝܪܗ ܩܐ ܕܗܘ ܐܢܫܐ؟ ܩܐ ܕܗܘ ܐܢܫܐ ܐܡܝܪܗ ܘܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ. ܫܡܥܡܘܢ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܗܘ ܐܢܫܐ ܘܩܐ ܕܝܝ ܘܩܐ ܕܝܘܟܘܢ. ܩܕ ܡܛܝܬܘܢ ܠܚܝ̈ܐ ܐܒܕܝܢܝ̈ܐ، ܠܐ ܝܠܗ ܐܚܟܝ ܕܡܬܚ ܠܗ ܩܘܪܒܢܐ ܓܘ ܦܘܡܢ. ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܠܐ ܝܠܗ ܩܕ ܐܚܟܝ ܐܢܐ ممكن ܒܬ ܥܒܕܢ ܚܕ ܕܘܟܪܢܐ ܕܚܕ ܩܕܝܫܐ. ܩܕ ܡܛܢ ܠܚܝ̈ܐ ܐܒܕܝܢܝ̈ܐ، ܠܐ ܝܠܗ ܐܢܐ ܟܠܗ ܐܥܡܠ ܕܕܘܢܝܐ ܒܬ ܥܒܕܢ ܠܗܘܢ، ܘܚܕ ܝܘܡܐ ܒܬ ܬܚܡܢܢ ܗܡ ܐܙܠܢ ܚܕ ܬܪܝ ܕܘܠܡܐ ܒܥܒܕܢ ܠܝ ܡܬܢ ܠܗܘܢ ܩܡ ܬܪܥܐ ܕܥܘܡܪܐ ܒܝܗܒܢ ܠܗܘܢ ܩܘܪܒܢܐ ܐܠܗܐ ܒܬ ܦܚܠ ܠܝ. ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܠܐ ܝܠܗ ܩܕ ܚܫܒܚ ܐܚܟܝ ܐܚܢܢ ܚܕ ܨܘܡܐ ܙܥܘܪܐ ܨܡ ܠܢ ܘܐܝܢ ܙܐ ܩܐ ܒܘܬ مصلحة ܕܓܢܢ. ܘܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ ܡܘܚܒ̈ܝ ܐܝ ܝܠܗ ܩܕ ܥܒܪܚ ܒܬܪܥܐ ܥܝܩܐ. ܕܡܫܝܚܐ ܐܡܝܪܗ ܩܕ ܡܛܝܬܘܢ ܠܚܝ̈ܐ ܐܒܕܝܢܝ̈ܐ، ܓܪܓ ܥܒܪܝܬܘܢ ܓܘ narrow gate ܕܩܪܝ ܠܗ. ܝܥܢܝ ܓܘ ܚܕ ܬܪܥܐ ܥܝܩܐ ܝܠܗ. ܘܐܝܡܢ ܕܡܫܝܚܐ ܩܡ ܐܡܪ ܠܗ ܐܘܐ ܬܪܥܐ ܥܝܩܐ، ܪܒܐ ܐܢܫ̈ܐ ܠܐ ܦܪܡܝ ܠܗܘܢ ܡܘܕܝ ܝܗܘܐ ܡܥܢܝܐ ܕܝܗ. ܟܠܫܘܢ، كفاح ܥܒܘܕܘܢ، strive ܥܒܘܕܘܢ، ܩܕ ܥܒܪܝܬܘܢ ܒܬܪܥܐ ܥܝܩܐ، ܣܒܒ ܬܪܥܐ ܒܬ ܦܐܫ ܕܒܝܪܐ. ܘܐܢ ܓܫܩܚ ܡܪܢ ܐܘܦ ܓܘ ܡܟܪܙܬܗ ܐܝܡܢ ܕܥܒܕܐ ܝܠܗ الموعظة على الجبل ܩܪܝ ܠܗ، ܓܘ ܡܬܝ 7 ܓܪܓܐ 13، ܗܪ ܬܡܐ ܙܐ ܡܫܝܚܐ ܐܗܐ ܗܡܙܡܢ ܒܐܡܪܐ ܝܠܗ. ܒܐܡܪܐ ܝܠܗ: ܥܒܘܪܘܢ ܬܪܥܐ ܥܝܩܐ، ܣܒܒ ܦܬܝܐ ܝܠܗ ܬܪܥܐ، ܐܝܢܝ ܕܠܐ ܒܠܩܐ ܐܘܕܢܐ، ܘܪܒܐ ܐܢܫ̈ܐ ܒܬ ܐܙܠܝ ܒܝܗ. ܐܝܢܐ ܥܝܩܐ ܝܠܗ ܬܪܥܐ ܕܡܡܛܐ ܠܚܝ̈ܐ، ܘܚܕܟܐ ܝܢܐ ܐܢܝ ܕܒܬ ܥܒܪܝ ܒܝܗ. ܪܒܐ ܨܦܝܝ، ܡܪܢ ܡܘܕܝ ܝܠܗ ܡܥܢܝܘܟ؟ ܡܦܪܡ ܠܢ ܡܘܕܝ ܝܠܗ ܡܥܢܝܐ ܕܝܘܟ ܩܕ ܥܒܪܚ ܒܬܪܥܐ ܥܝܩܐ. ܬܪܥܐ ܥܝܩܐ ܝܠܗ ܡܘܚܒ̈ܝ، ܗܢܐ ܘܕܝܢ، ܚܕ ܝܠܗ توبة، ܬܝܒܘܬܐ، repentance، ܘܐܝ ܕܬܪܝ ܩܕ ܐܢܬ ܗܘܐ ܠܘܟ ܡܘܠܕܐ ܚܕܬܐ. ܦܝܫܬ ܒܪܝܐ ܚܕ ܐܢܫܐ ܚܕܬܐ. ܗܘܝ ܠܘܟ ܚܝ̈ܐ ܪ̈ܘܚܢܝܐ ܚܕܬܐ. ܕܐܟܝ ܚܕ ܐܢܫܐ ܒܪܐ ܡܢܕܪܫ؟ ܕܐܟܝ ܚܕ ܐܢܫܐ ܗܘܝ ܠܗ ولادة جديدة؟ ܕܐܟܝ ܒܬ ܗܘܝܐ ܐܗܐ؟ ܐܗܐ ܒܘܩܪܐ ܒܩܘܪܐ ܝܘܚ ܐܚܢܢ ܡܢ ܓܢܢ، ܗܪ ܗܘ ܒܘܩܪܐ ܝܠܗ ܕܢܝܩܕܝܡܘܣ ܩܡ ܒܩܪ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܐܝܡܢ ܕܐܡܝܪܗ ܩܐ ܕܝܗ، ܩܐ ܢܝܩܕܝܡܘܣ ܐܡܝܪܗ، واجب ܝܠܗ ܓܗܐ ܕܦܝܫܝܬܘܢ ܒܪܝܐ ܡܢܕܪܫ. ܢܝܩܕܝܡܘܣ ܐܝܟ ܚܕ ܒܪܢܫܐ، ܐܦܢ ܝܗܘܐ عالم، ܝܗܘܐ ܚܕ ܐܢܫܐ ܪܒܐ educated، ܝܗܘܐ ܚܕ ܐܢܫܐ ܪܒܐ ܝܠܝܦܐ ܒܢܡܘܣܐ، ܐܝܢܐ ܗܘ ܝܘܠܦܢܐ ܕܝܗ ܠܐ ܡܨܝ ܠܗ ܩܕ ܡܨܝ ܗܘܐ ܦܪܡܝ ܗܘܐ ܡܘܕܝ ܝܗܘܐ حكمة ܪܘܚܢܝܬܐ. ܗܝ حكمة ܪܘܚܢܝܬܐ، ܗܝ wisdom، spiritual wisdom، ܠܐ ܡܨܝ ܠܗ ܩܕ ܦܪܡܝ ܗܘܐ ܠܗ ܡܘܕܝ ܝܗܘܐ ܢܝܫܐ ܕܡܪܢ، ܐܝܡܢ ܕܐܡܝܪܗ ܩܐ ܕܝܗ ܓܪܓ ܗܘܝ ܠܘܟ ܒܪܝܬ ܡܢܕܪܫ. ܢܝܩܕܝܡܘܣ ܬܘܚܡܢܗ ܐܡܝܪܗ ܕܐܟܝ ܗܘܝܐ ܚܕ ܐܢܫܐ ܣܒܐ ܩܕ ܒܪܐ ܡܢܕܪܫ، ܩܡܘ ܡܢܕܪܫ ܡܨܐ ܥܒܪ ܠܟܣ ܕܝܡܗ ܓܗܐ ܬܪܝ ܦܐܫ ܒܪܝܐ؟ ܡܫܝܚܐ ܩܡ ܓܘܘܒ ܠܗ ܒܚܕ ܦܨܠܐ ܐܝܢܐ ܐܚܪܢܐ ܓܪܓ ܗܘܝܬܘܢ ܡܢ ܡܝܐ ܘܪܘܚܐ. So ܐܕܝܘܡ ܩܕ ܥܒܪܚ ܒܬܪܥܐ ܥܝܩܐ، ܐܚܢܢ ܗܘܝܐ ܝܘܚ ܡܢ ܡܝܐ ܘܪܘܚܐ، ܒܪܝܐ ܝܘܚ ܒܡܥܡܘܕܝܬܐ. ܐܝܢܐ ܗܕܝܐ ܡܘ ܝܠܗ ܣܢܝܩܬܐ ܩܐ ܕܝܝ ܘܩܐ ܕܝܘܟܘܢ؟ ܩܕ ܐܚܢܢ ܕܥܪܚ ܗܘܝ ܠܢ ܚܕܟܡܐ ܚܝ̈ܐ ܪ̈ܘܚܢܝܐ ܚܕܬܐ ܒܬܘܒܐ ܕܡܩܪܒܚ ܠܗ ܩܡ ܡܪܢ ܝܫܘܥ ܡܫܝܚܐ. ܗܝܟ ܥܕܢܐ ܠܐ ܐܢܐ ܘܠܐ ܐܚܬܘܢ ܚܫܒܝܬܘܢ ܡܘܚܒ̈ܝ، ܗܝܟ ܥܕܢܐ ܠܐ ܐܢܐ ܘܠܐ ܐܚܬܘܢ ܚܫܒܚ ܩܕ ܚܝܘ ܡܬܚܡܢܚ ܩܕ ܐܢ ܐܢܐ ܐܬܐ ܠܝ ܓܘ ܝܪܚܐ ܚܕ ܓܗܐ ܩܪܒ ܠܝ ܩܘܪܒܢܐ، ܐܢ ܐܢܐ ܐܬܐ ܠܝ ܓܘ ܚܕܟܡܐ ܓܗ̈ܐ ܡܘܩܪܒ ܠܝ ܚܕܟܡܐ ܠܚܡܐ ܐܝܟ ܕܐܡܪܝ ܡܪܬܘܚܐ ܝܢܐ ܘܕܘܠܡܐ ܘܐܢܐ ܡܢܕܝܢ̈ܐ، ܐܢܐ ܒܚܫܒܢ ܒܬ ܡܛܢ ܚܝ̈ܐ ܐܒܕܝܢܝ̈ܐ. ܗܝܟ ܥܕܢܐ. ܠܐ ܚܫܒܝܬܘܢ ܐܢ ܬܠܝ ܠܢ ܨܠܝܒܐ ܓܘ ܩܕܠܢ، ܐܚܢܢ ܒܬ ܐܣܩܚ ܠܡܠܟܘܬܐ ܕܐܠܗܐ. ܘܠܐ ܚܫܒܚ ܐܢܐ ܘܐܚܬܘܢ ܩܕ ܥܡܝܕܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܒܬ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܗܝܟ ܥܕܢܐ ܐܚܢܢ الحياة الأبدية، eternal life، ܗܝܟ ܥܕܢܐ ܠܐ ܡܨܚ ܡܛܚ ܐܠܐ ܐܢ ܬܘܒܚ ܘܚܕܪܚ ܐܝܟ ܕܡܫܝܚܐ ܒܛܠܒܐ ܝܠܗ ܡܢܢ. ܥܒܪܚ ܬܪܥܐ ܥܝܩܐ، ܝܕܥܝܬܘܢ ܝܥܢܝ ܡܘܕܝ ܝܠܗ ܙܐ؟ ܝܠܗ ܬܘܒܚ ܗܢܐ ܘܕܝܪܬ ܪܦܬ ܐܝܕܘܟ ܒܟܠ ܡܢܕܝ، ܡܢ شهوات ܕܕܘܢܝܐ، ܡܢ ܐܟܠܬܐ، ܡܢ ܫܬܝܬܐ، ܡܢ ܒܘܣܡܐ، ܡܢ ܕܘܓܠܐ، ܡܢ ܥܠܕܝܬܐ، ܡܢ ܓܢܒܘܬܐ، ܡܢ ܥܒܕܬܐ ܕܚܪܒܝܘܬܐ، ܡܢ ܗܡܙܡܢ ܒܝܫܬܐ، ܡܢ ܥܒܕܬܐ ܕܩܝܒܬ. ܟܠ ܐܢܐ ܡܢܕܝܢ̈ܐ ܝܠܗ ܗܘ ܬܪܥܐ ܥܝܩܐ ܩܕ ܐܢܐ ܥܒܪܢ ܒܝܗ ܩܕ ܡܨܢ ܡܛܢ ܠܚܝ̈ܐ ܐܒܕܝܢܝ̈ܐ. ܚܕ ܝܘܡܐ ܓܘ ܡܢ ܡܟܪܙܝܬܝ ܐܡܝܪܝ ܩܐ ܕܝܘܟܘܢ، ܒܠܟܐ ܬܟܪܝܬܘܢ. ܝܕܥܝܬܘܢ ܚܘܘܐ، حية، snake، ܝܕܥܝܬܘܢ ܓܘ ܫܢܬܐ ܚܕ ܓܗܐ ممكن ܙܘܕܐ ܒܨܘܪܐ ܫܚܠܦ ܠܗ ܓܠܕܐ ܕܝܗ. ܩܕ ܫܚܠܦ ܠܗ ܓܠܕܐ ܕܝܗ، ܟܐ ܡܫܟܚ ܚܕ ܬܪܝ ܟܐܦ̈ܐ ܪܒܐ ܥܝܩ̈ܐ، ܘܓܪܒ ܚܠܨ ܠܗ ܓܢܗ ܓܘ ܕܐܢܝ ܟܐܦ̈ܐ ܥܝܩ̈ܐ. ܝܥܒܪ ܓܘ ܕܗܘ ܟܐܦܐ ܥܝܩܐ، ܩܕ ܗܘ ܦܠܛ ܡܢ ܬܡܐ ܚܕ ܚܘܘܐ ܚܕܬܐ ܘܓܠܕܗ ܦܐܫ ܪܘܦܐ ܠܒܕܪ. ܐܢܐ ܘܐܚܬܘܢ ܩܕ ܐܢ ܒܥܝܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܝܠܗ بحياة التوبة، ܕܝܪܬܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܩܕ ܥܒܪܚ ܠܚܕ ܓܫܪܐ ܕܡܡܛܝ ܠܢ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܗܘ ܓܫܪܐ ܓܪܓ ܬܠܚܚ ܠܗ، ܠܐ ܓܫܩܚ ܐܚܪܢܐ ܠܒܬܪܐ، ܩܕ ܐܚܪܢܐ ܠܐ ܕܥܪܬ ܠܒܬܪܐ. ܐܝܓܗ ܕܒܐܡܪܐ ܝܘܢ ܠܐ ܕܥܪܬ ܠܒܬܪܐ، ܝܥܢܝ ܐܢ ܕܓܠܬ، ܐܢ ܬܘܒ ܠܘܟ ܐܚܪܢܐ ܓܪܓ ܠܐ ܕܓܠܬ. ܐܢ ܫܘܬܬ، ܐܢ ܐܝ ܬܘܒ ܠܘܟ ܓܪܓ ܐܚܪܢܐ ܫܘܬܬܐ ܡܢܫܝܬ ܒܣܗ. ܐܢ ܨܠܬ، ܐܢ ܥܒܕܬ ܩܝܒܬ ܕܐܢܫ̈ܐ، ܘܐܢ ܟܠ ܡܢܕܝܢ̈ܐ ܐܢܝ ܥܒܕܚ ܗܘܐ ܠܗܘܢ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ ܦܘܠܘܣ ܫܠܝܚܐ، ܟܠ ܐܢܝ ܡܢܕܝܢ̈ܐ ܥܒܕܚ ܗܘܐ ܠܗܘܢ، ܣܢܝܚ ܗܘܐ ܘܟܐ ܣܢܚ ܗܘܐ ܠܐܚܪ̈ܢܐ. ܐܝܢܐ ܦܝܫܠܗ ܓܠܝܬܐ ܒܣܝܡܘܬܐ ܕܐܠܗܐ ܥܠܢ. ܒܡܘܕܝ؟ ܒܣܚܝܬܐ، ܒܡܘܠܕܐ ܕܬܪܝ ܡܢ ܫܡܝܐ، ܩܘܒܠ ܠܢ ܚܝ̈ܐ ܪ̈ܘܚܢܝܐ. ܐܚܢܢ ܕܘܙ ܟܪ̈ܣܛܝܢܐ ܝܘܚ، ܐܝܢܐ نمو، growth، ܓܘ ܟܪܣܛܝܢܘܬܐ ܪܒܐ ܒܨܘܪܐ ܝܠܗ ܓܘ ܐܘܡܬܐ ܕܝܢ. ܩܕ ܥܒܪܬ ܒܕܗܘ ܬܪܥܐ ܥܝܩܐ ܝܠܗ ܐܝ، ܩܕ ܒܐܡܪܐ ܝܘܢ ܓܪܓ ܟܠ ܡܢܕܝܢ̈ܐ ܕܡܚܒܬ ܠܗܘܢ ܓܘ ܕܐܗܐ ܕܘܢܝܐ، ܓܪܓ ܐܡܪܬ ܐܢܐ ܐܚܪܢܐ ܠܐ ܥܒܕܢ ܠܗܘܢ. ܗܙܪ ܝܘܬ؟ ܗܙܪ ܝܘܢ؟ ܗܙܪ ܝܘܬ ܩܕ ܗܘ ܫܘܠܐ ܥܒܕܬ ܠܗ ܝܢ ܠܐ؟ ܦܘܠܚܢܐ ܐܗܐ ܝܠܗ. So ܒܬ ܫܡܥܚ ܐܝ ܥܕܢܐ ܕܡܫܝܚܐ ܒܐܡܪܐ ܝܠܗ، ܚܕܟܡܐ ܡܢܝܗܝ ܒܬ ܐܡܪܝ ܡܪܢ، ܠܐ ܐܬܝ ܡܢܢ ܐܟܠ ܠܘܟ ܘܫܬܝ ܠܘܟ ܘܓܘ ܥܠܘܠܢ ܡܘܟܪܙ ܠܘܟ؟ ܗܢܘ ܕܝܢ ܐܚܢܢ ܐܝܟ ܐܬܘܪ̈ܝܐ، ܐܝܟ ܟܪ̈ܣܛܝܢܐ، ܒܬ ܐܡܪܚ ܩܐ ܡܪܢ، ܣܒܒ ܡܫܝܚܐ ممكن ܩܐ ܚܕܟܡܐ ܡܢܢ، ܒܠܟܐ ܩܐ ܕܝܝ، ܒܠܟܐ ܩܐ ܕܝܘܟܘܢ، ܚܕܟܡܐ ܡܢܢ ܒܬ ܓܘܘܒ ܐܡܪ ܚܘܩܘܢ ܡܢܝ ܝܐ ܦܠܚ̈ܐ ܕܥܘܠܐ، ܐܝܟ ܕܐܢ ܦܬܘܟܘܢ ܠܐ ܒܥܝܢ ܚܙܢ ܠܗ. ܐܚܢܢ ܒܬ ܫܪܚ ܒܐܡܪܐ ܝܠܗ ܡܪܢ ܐܚܢܢ ܝܐܙܚ ܗܘܐ ܠܥܘܡܪܐ، ܠܐ ܫܡܥܚ ܗܘܐ ܠܐܘܢܓܠܝܘܢ، ܠܐ ܥܒܕܚ ܗܘܐ ܦܠܢ ܡܢܕܝ، ܠܐ ܟܐ ܡܟܪܙܝ ܗܘܘ ܠܫܡܐ ܕܝܘܟ، ܦܓܪܘܟ ܕܡܘܟ ܫܩܠܚ ܗܘܐ ܠܗ. ܗܝܟ ܥܕܢܐ ܡܫܝܚܐ ܐܢܝ ܠܐ ܩܒܠ ܡܢܝ ܐܠܐ ܚܝܢ بحياة التوبة. ܐܠܐ ܚܝܢ ܟܠܗ ܫܢ̈ܐ ܕܚܝܝ ܓܘ ܚܝ̈ܐ ܕܟܝ̈ܐ، ܓܘ ܩܕܝܫܘܬܐ، ܓܘ نمو، ܓܘ ܟܪܣܛܝܢܘܬܐ. ܗܝܟ ܥܕܢܐ ܐܢܐ ܦܬܐ ܕܐܠܗܐ ܠܐ ܚܙܢܗ ܘܠܐ ܡܠܟܘܬܐ ܕܫܡܝܐ ܒܬ ܚܙܢܗ. ܠܐ ܗܘܢ ܐܦܣܩܘܦܐ، ܐܣ ܗܘܢ ܦܦܐ. ܩܐ ܒܘܬ ܕܐܗܐ ܟܪܣܛܝܢܘܬܐ ܪܒܐ ܡܢܢ ܟܐ ܚܫܒܚ ܗܣܢܝܐ، ܐܝܢܐ ܒܕܘܙܘܬܐ ܟܪܣܛܝܢܘܬܐ ܠܐ ܝܠܗ ܗܣܢܝܐ. ܝܥܢܝ ܟܪܣܛܝܢܘܬܐ ܩܕ ܬܡܡܬ ܠܗ ܠܐ ܝܠܗ ܗܣܢܝܐ. ܝܠܗ ܪܒܐ ܟܬܘܢ. ܐܝܬ ܡܫܝܚܐ ܐܡܝܪܗ، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܫܩܠ ܙܩܝܦܐ ܘܐܬܐ ܒܬܪܝ. ܝܥܢܝ ܓܪܓ ܛܥܢܬ ܠܗ ܡܘܬܐ ܕܝܘܟ. ܕܟܘܪܘܢ ܒܟܬܐ ܕܠܘܛ. ܝܥܢܝ ܐܠܗܐ ܚܕ ܡܢ ܣܒܒ̈ܐ ܕܡܘܩܕܐ ܠܗ ܠܣܕܘܡ ܘܥܡܘܪܐ، ܪܒܐ ܡܢܘܟܘܢ ܐܬܝܬܘܢ ܡܢ عراق ܥܒܪܝܬܘܢ ܓܘ أردن، ܒܬ ܚܙܝܬܘܢ ܐܢ ܟܐܦ̈ܐ ܟܡܐ ܕܓܫܩܝܬܘܢ ܟܠܗ ܟܘܡܐ ܝܢܐ. ܟܠܗ ܟܘܡܐ ܝܢܐ. ܐܠܗܐ ܡܘܩܕܐ ܠܗ ܠܣܕܘܡ ܘܥܡܘܪܐ، ܡܝܠܝ ܩܐ ܡܘܕܝ؟ ܣܒܒ ܐܘܪܙܐ ܡܢ ܐܘܪܙܐ ܚܝܝ ܗܘܘ. ܚܛܝܬܐ ܓܘܪܚܐ ܘܓܘܢܚܐ ܓܘܪܐ، ܐܘܦ ܐܕܝܘܡ ܒܚܙܝܐ ܝܘܚ ܓܘ ܕܘܢܝܐ ܕܐܕܝܘܡ. ܘܟܡܐ ܚܛܝܬ̈ܐ ܐܚܪ̈ܢܐ ܐܕܝܘܡ ܒܥܒܕܐ ܝܢܐ ܒܢܝ̈ܢܫܐ، ܒܠܟܐ ܥܒܝܪܐ ܝܢܐ ܩܐ ܣܕܘܡ ܘܥܡܘܪܐ. ܘܒܫܡܥܐ ܝܘܚ ܚܕܟܡܐ ܡܢ ܫܘܗܪܐ ܒܫܩܠܐ ܝܢܐ، ܐܘܦ ܓܘ Facebook ܡܬܘܒܐ ܝܢܐ ܒܫܟܠܐ ܦܪܝܫܐ ܦܪܝܫܐ. ܐܠܗܐ ܡܘܩܕܐ ܠܗ ܩܐ ܡܘܕܝ؟ ܣܒܒ ܚܛܝܬܐ. ܡܘ ܐܡܝܪܗ ܩܐ ܠܘܛ؟ ܐܡܝܪܗ ܦܠܘܛ ܐܢܬ ܘܒܟܬܘܟ ܘܝܠܘܟ، ܘܠܒܬܪܐ ܠܐ ܓܫܩܝܬܘܢ. ܠܐ ܓܫܩܝܬܘܢ ܠܡܕܝܢܬܘܟܘܢ. ܠܘܛ ܡܘܟܦ ܠܗ ܪܫܗ، ܡܘܨܝܬ ܠܗ ܠܐܠܗܐ، ܦܠܛ ܠܗ، ܚܫ ܠܗ ܕܘܙ. ܐܝܢܐ ܒܟܬܐ ܕܠܘܛ ܒܥܐ ܠܗ ܚܙܝܐ، ܝܥܢܝ ܡܘܕܝ؟ ܐܝܡܢ ܕܦܘܪܬܠ ܠܗ ܒܠܗ، ܓܘܫܩ ܠܗ ܠܡܕܝܢܬܐ ܕܝܗ، ܗܘܐ ܠܗ ܩܝܡܬܐ ܕܡܠܚܐ. ܗܢܐ ܘܕܝܢ ܐܠܗܐ ܕܘܠܗ ܦܪܘܩܗ، ܐܝܢܐ ܐܝ ܗܪ ܒܥܝܐ ܚܝܐ ܐܢ ܚܝ̈ܐ ܥܬܝܩ̈ܐ. ܐܗܐ ܝܠܗ ܕܐܕܝܘܡ ܐܢܬ ܘܐܢܐ، ܐܢ ܒܥܝܚ ܚܝܚ ܓܘ ܬܝܒܘܬܐ، ܓܪܓ ܠܐ ܦܪܬܠܚ ܒܠܢ ܐܝܟ ܒܟܬܐ ܕܠܘܛ ܘܓܫܩܚ ܠܡܢܕܝܢ̈ܐ ܚܪܒܐ ܕܥܒܕܚ ܗܘܐ ܠܗܘܢ. ܓܪܓ ܡܣܡܚ ܒܠܐ ܠܩܕܡܐ، ܓܫܩܚ ܠܙܩܝܦܐ ܕܡܪܢ، ܘܡܪܢ ܝܫܘܥ ܡܫܝܚܐ، ܗܝܟ ܚܕ ܡܢܢ، ܠܐ ܐܢܐ ܘܠܐ ܐܚܬܘܢ ܕܝܘܚ ܝܬܝܒܐ ܠܐܟܐ، ܗܝܟ ܚܕ ܡܢܢ ܠܝܬܢ perfect ܩܡ ܐܠܗܐ. ܗܝܟ ܚܕ ܡܢܢ ܠܝܬܢ ܚܕ ܐܢܫܐ ܕܝܠܗ ܨܦܝܝ ܗܘܝܐ ܓܘ ܚܝܘܗ. ܟܠܢ ܟܐ ܚܛܚ. ܐܝܢܐ ܗܕܝܐ ܡܬܚ ܒܠܢ ܠܙܩܝܦܐ ܕܡܪܢ ܝܫܘܥ ܡܫܝܚܐ، ܩܕ ܐܡܪܚ ܡܪܢ، ܗܝܪܢ ܒܫܦܩܬܘܟ، ܐܢܐ ܒܥܝܢ ܚܝܢ ܚܝ̈ܐ ܕܟܝ̈ܐ، ܠܒܐ ܕܟܝܐ ܒܪܝ ܒܝ ܐܠܗܐ، ܘܪܘܚܐ ܩܢܬܐ ܚܕܬܐ ܕܒܓܘ، ܐܡܝܪܗ ܕܘܝܕ ܡܠܟܐ. ܠܒܐ ܕܟܝܐ ܒܪܝ ܒܝ ܐܠܗܐ. ܕܘܝܕ ܡܠܟܐ ܒܓܢܒܪܘܬܗ ܘܡܠܟܐ ܘܢܒܝܐ ܘܠܒܐ ܕܡܪܝܐ ܚܛܐ ܠܗ، ܫܘܒܬ ܠܗ ܠܒܟܬܐ ܕܚܕ قائد ܕܝܗ. ܘܠܐ ܐܚܟܝ ܫܘܒܬ ܠܗ ܘܥܒܕ ܠܗ ܚܛܝܬܐ ܡܢܗ، ܐܠܐ ܐܘܦ ܩܐ ܓܘܪܗ ܩܡ ܩܛܠ ܗܘܐ ܠܗ، ܩܕ ܡܘܕܝ؟ ܦܪܩ ܗܘܐ ܡܢ ܕܗܝ ܚܛܝܬܐ. ܐܝܢܐ ܐܠܗܐ ܩܡ ܓܠܝ ܠܗ. ܟܠܢ ܟܐ ܚܛܚ ܡܘܚܒ̈ܝ. ܐܝܢܐ ܐܢ ܒܥܝܚ ܬܘܒܚ، ܬܝܡܘܢ ܗܕܝܐ ܟܠܢ ܩܕ ܐܡܪܚ ܬܘܒܐ ܝܘܚ ܝܐ ܡܪܢ، ܗܝܪ ܠܙܒܘܢܘܬܐ ܕܝܢ ܩܕ ܚܝܚ ܒܚܝ̈ܐ ܕܟܝ̈ܐ، ܘܓܫܩܚ ܐܚܟܝ ܠܩܕܡܐ ܠܓܒܐ ܕܡܠܟܘܬܐ ܕܐܠܗܐ. ܠܐ ܓܫܩܚ ܠܥܠܡܐ، ܠܐ ܓܫܩܚ ܠFacebook، ܠܐ ܓܫܩܚ ܡܘܕܝ ܝܠܗ ܦܠܢ ܥܒܕܐ. ܚܙܢ ܐܢܐ ܦܠܢ ܡܘܕܝ ܝܠܗ ܥܒܕܐ، ܐܘܦ ܐܢܐ ܓܪܓ ܥܒܕܢ ܐܝܟ ܕܝܗ. ܚܙܢ ܦܠܢ ܡܘܕܝ ܝܠܗ ܥܒܕܐ، ܓܪܓ ܐܘܦ ܐܢܐ ܥܒܕܢ ܐܝܟ ܕܝܗ. Facebook ܝܠܗ ܣܡܐ. Facebook ܘinternet ܘܡܢܕܝܢ̈ܐ ܝܢܐ ܚܛܝܬܐ ܕܒܚܙܝܐ ܝܘܚ ܒܥܝܢܐ ܕܓܢܐ ܚܕܟܡܐ ܓܗ̈ܐ ܡܢܕܝܢ̈ܐ، ܐܦܢ ܐܢܐ ܫܟܝܪܐ ܐܠܗܐ Facebook ܠܝܬ ܠܝ، ܒܚܙܝܐ ܝܘܚ ܚܕܟܡܐ ܓܗ̈ܐ ܓܢܓܘܙܐ ܝܘܚ ܡܢ ܚܕܟܡܐ ܐܢܫ̈ܐ ܕܟܐ ܝܕܥܚ ܠܗܘܢ، ܥܓܘܒܐ ܝܘܚ ܒܝܗܝ، ܕܐܟܝ ܐܢܝ ܚܕܪ̈ܝܬܐ ܥܒܕܐ ܝܢܐ ܘܕܐܟܝ ܫܘܗܪܐ ܥܒܕܐ ܝܢܐ ܒܫܟܠܐ ܘܒܡܢܕܝܢ̈ܐ ܕܥܒܕܐ ܝܢܐ ܘܡܨܠܘܝܐ ܝܢܐ ܓܘ Facebook. ܐܝܢܐ ܚܕܟܡܐ ܓܗ̈ܐ ܒܬ ܚܙܝܬ ܠܗܘܢ ܓܘ ܥܕܬܐ ܘܒܩܪܒܝ ܩܘܪܒܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܩܐ ܒܘܬ ܕܐܗܐ ܓܪܓ ܠܐ ܓܫܩܚ ܠܒܬܪܐ ܡܘܚܒ̈ܝ. ܒܐܕܒܘܬܐ ܒܟܠ ܡܢܕܝ. ܚܛܝܐ ܝܘܚ ܬܘܒܚ. ܥܒܝܕܐ ܝܘܚ ܚܛܝܬܐ ܠܝܬ ܠܗܘܢ ܡܢܝܢܐ. ܡܫܝܚܐ ܐܡܝܪܗ ܓܘ ܗܡܙܡܢ ܕܐܫܥܝܐ ܢܒܝܐ، ܐܡܝܪܗ ܐܢ ܚܛܝܬܘܟܘܢ ܝܢܐ ܐܝܟ ܩܪܡܙ، ܐܢ ܝܢܐ ܣܡܘܩܐ ܐܝܟ ܕܡܐ، ܒܬ ܡܚܘܪܢ ܠܗܘܢ ܩܐ ܕܝܘܟܘܢ. ܐܝܢܐ ܐܡܝܪܗ ܓܘ ܙܟܪܝܐ، ܐܡܝܪܗ ܩܐ ܕܝܢ، ܬܘܒܘܢ ܘܕܥܘܪܘܢ ܟܣܠܝ، ܐܘܦ ܐܢܐ ܒܬ ܕܥܪܢ ܟܣܠܘܟܘܢ، ܡܪܝܐ ܒܐܡܪܐ ܝܠܗ. ܩܐ ܒܘܬ ܕܐܗܐ، ܐܢ ܒܥܝܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܐܝܟ ܕܗܘ ܐܢܫܐ ܒܘܩܪܗ، ܝܠܗ ܒܬܘܒܬܐ. ܠܐ ܙܘܕܐ ܠܐ ܒܨܘܪܐ. ܘܓܪܘܣ ܓܘ ܕܐܢܝ ܚܝ̈ܐ ܕܬܘܒܬܟܪܘܬܐ، ܒܨܘܡܐ، ܒܨܠܘܬܐ، ܒܩܘܪܒܝܘܬܘܟ ܠܐܠܗܐ، ܒܩܪܝܬܘܟ ܠܗܡܙܡܢ ܕܡܪܝܐ. ܚܙܝܬ ܓܢܘܟ ܚܕܝܐ. ܚܙܝܬ ܟܠܗ إشباع، ܗܘ إشباع روحي. ܒܣ ܡܢ ܟܡܐ ܫܢ̈ܐ ܒܚܝܐ ܝܘܚ ܒإشباع جسدي. ܗܕܝܐ ܡܪܝܐ ܒܬ ܬܓܒܪܘܟ بإشباع روحي، ܒܬ ܗܘܝܬ ܚܕܝܐ ܟܠ ܐܝܡܢ ܕܚܝܘܟ. ܘܐܝܡܢ ܕܡܝܬܚ ܙܐ ܠܐ ܙܕܥܚ ܕܘܙܘܬܐ، ܡܬܚ ܠܗ ܪܫܐ ܡܬܢܡܚܚ، ܣܒܒ ܒܝܕܥܝܐ ܝܘܚ ܐܝܬܠܢ حياة أبدية. ܠܐ ܙܘܕܐ ܠܐ ܒܨܘܪܐ. ܐܗܐ ܝܠܗ ܩܕ ܡܪܢ ܐܕܝܘܡ ܛܠܝܒܐ ܠܗ ܡܢܢ. ܐܝܬܠܝ ܣܒܪܐ ܩܕ ܡܪܢ ܗܘܐ ܗܝܪܢܐ ܩܐ ܕܝܢ. ܐܝܟ ܡܘܕܟܪܗ ܩܫܐ ܒܟܠܝܘܬܐ ܒܥܝܢ ܐܡܪܢ ܩܕ ܐܕܝܘܡ ܒܗܘܝܐ ܝܠܗ ܕܘܟܪܢܐ ܕܢܝܚ ܢܦܫܐ ܡܪܝ ܝܘܣܦ ܚܢܢܝܫܘܥ ܕܝܗܘܐ ܡܝܛܪܦܘܠܝܛܐ ܓܘ ܥܕܬܐ ܕܡܕܢܚܐ، ܝܥܢܝ Archbishop. ܡܪܝ ܝܘܣܦ ܗܘܝܐ ܝܠܗ ܫܢܬܐ 1800، ܗܘܝܐ ܝܗܘܐ 1803، ܓܘ ܡܬܐ ܕܡܪܝ ܒܝܫܘ ܒܐܬܪܐ ܕܫܡܣܬܢ، ܓܘ ܬܘܪܟܝܐ، ܡܢ ܐܒܗ̈ܗ ܝܘܢܬܢ ܘܝܡܗ ܚܘܙܢܐ. ܡܪܝ ܝܘܣܦ ܫܢܬܐ 1908، ܟܕ ܗܘ 15 ܫܢ̈ܐ ܦܝܫܐ ܝܠܗ ܣܝܡܐ ܫܡܫܐ، ܚܪܬܐ ܦܝܫܐ ܝܠܗ ܣܝܡܐ ܩܫܐ. ܫܢܬܐ 1914، ممكن ܓܘ ܦܠܫܐ ܩܕܡܝܐ ܦܝܫܐ ܝܠܗ ܣܝܡܐ ܐܦܣܩܘܦܐ ܒܝܕ ܡܪܝ ܒܢܝܡܝܢ ܢܘܗܪܐ ܥܠܘ، ܘܓܘ ܡܬܐ، ܓܘ ܥܘܡܪܐ ܕܡܪܝ ܫܠܝܛܐ ܓܘ ܩܘܫܢܘܣ. ܘܚܪܬܐ 1918 ܦܝܫܐ ܝܠܗ ܣܝܡܐ ܡܝܛܪܦܘܠܝܛܐ ܒܝܕ ܡܢܚܐ ܡܪܝ ܦܘܠܘܣ ܫܡܥܘܢ ܦܛܪܝܪܟܐ ܒܣܝܡܘܢܐ ܓܘ ܒܓܕܕ. ܡܪܝ ܝܘܣܦ، ܐܝܟ ܕܐܡܝܪܝ ܗܘܝܐ ܝܠܗ ܡܝܛܪܦܘܠܝܛܐ ܓܘ ܥܕܬܐ، ܘܝܕܥܝܬܘܢ ܬܫܥܝܬܐ ܕܥܕܬܢ ܩܕ ܫܢܬܐ 1933، ܐܢܓܠܣܢܝ̈ܐ exile ܥܒܕܐ ܝܢܐ، نفي ܥܒܕܐ ܝܢܐ ܩܐ ܡܢܚܐ ܡܪܝ ܐܝܫܝ ܫܡܥܘܢ ܕܝܗܘܐ ܦܛܪܝܪܟܐ ܕܝܢ، نفي ܥܒܕܘ ܝܢܐ ܩܐ ܩܘܒܪܘܣ. ܡܢ ܕܗܝ ܓܗܐ ܡܪܝ ܝܘܣܦ ܒܫܩܠܐ ܝܠܗ ܐܚܪܢܐ ܘܓܒܘܬܐ ܕܡܕܒܪܬܐ ܕܥܕܬܢ ܓܘ ܥܝܪܩ ܘܣܘܪܝܐ ܘܐܝܪܢ ܘܪܒܐ ܡܢ ܐܬܪ̈ܘܬܐ ܐܚܪ̈ܢܐ. ܡܪܝ ܝܘܣܦ ܡܢܚܐ ܡܢܝܘܚܐ ܝܠܗ ܒܫܢܬܐ 1977، ܡܢ ܒܬܪ ܫܢ̈ܐ 84 ܫܢ̈ܐ، ܘܒܗܘܝܐ ܝܗܘܐ ܒܝܘܡܐ ܕܕܘܟܪܢܐ ܕܡܪܝ ܬܐܘܡܐ، ܝܥܢܝ 3 ܒ7 ܡܢܝܘܚܐ ܝܠܗ. ܐܝܢܐ ܬܫܡܫܬܗ ܦܝܫܐ ܝܠܗ ܥܒܝܕܬܐ 6 ܒ7 ܒܝܕ ܡܢܚܐ ܡܪܝ ܢܪܣܝ ܕܝܗܘܐ ܡܝܛܪܦܘܠܝܛܐ. ܐܗܐ ܒܝܬܘܬܐ ܕܡܪܝ ܝܘܣܦ ܩܐ 500، 600 ܫܢ̈ܐ ܥܒܝܕܐ ܝܢܐ ܡܕܒܪܢܘܬܐ ܕܡܝܛܪܦܘܠܝܛܐ ܓܘ ܥܕܬܐ، ܐܝܟ ܐܘܦ ܚܠܘܐ ܕܝܗ، ܕܝܗܘܐ ܡܪܝ ܐܝܫܝ ܫܡܥܘܢ ܕܝܗܘܐ ܦܛܪܝܪܟܐ، ܝܗܘܐ ܚܠܘܐ ܕܡܪܝ ܝܘܣܦ، ܐܢܝ ܙܐ ܩܘܪܒܐ ܕ600 ܫܢ̈ܐ ܥܒܝܕܐ ܝܢܐ ܦܛܪܝܪܟܘܬܐ ܓܘ ܥܕܬܐ ܕܡܕܢܚܐ. ܕܘܙܘܬܐ ܐܝܩܪܐ ܪܒܐ ܝܠܗ، ܪܒܐ ܓܘܪܐ ܝܠܗ ܩܐ ܬܪܘܝ ܐܢܝ ܒܬ̈ܐ، ܒܝܬܘܬܐ ܕܡܪܝ ܐܝܫܝ ܫܡܥܘܢ ܘܒܝܬܘܬܐ ܕܡܪܝ ܝܘܣܦ، ܩܕ ܒܕܘܙܘܬܐ ܥܒܝܕܐ ܝܢܐ ܚܕܐ ܡܕܒܪܢܘܬܐ ܪܒܐ ܪܒܐ ܡܥܓܒܢܬܐ ܓܘ ܐܗܘܠܬܐ ܪܒܐ ܥܣܩܐ ܘܪܒܐ ܟܬܘܢ ܘܟܡܪ̈ܝܬܐ واضطهادات ܘܩܛܠܐ ܘܡܢ ܬܘܪܟܝܐ ܘܡܢ ܩܘܪܕܝܐ، ܟܠܗ ܐܗܐ، ܐܝܢܐ ܐܢܝ ܐܢܫ̈ܐ ܡܓܕ ܗܘܝܐ ܝܢܐ ܕܒܝܚܐ ܕܢܦܫܐ، ܩܕ ܒܚܙܝܐ ܝܘܚ ܡܪܝ ܒܢܝܡܝܢ ܕܐܟܝ ܦܝܫܐ ܝܠܗ ܩܛܝܠܐ، ܡܪܝ ܝܘܣܦ ܡܢ ܣܝܒܘܬܐ، ܡܪܝ ܐܝܫܝ ܫܡܥܘܢ ܙܐ ܩܡ ܒܚܕܐ ܐܘܪܚܐ ܕܩܛܠܐ. ܟܠ ܐܢܝ ܡܢܕܝܢ̈ܐ ܐܗܐ ܒܝܬܘܬܐ ܒܕܘܙܘܬܐ ܥܕܬܐ ܕܡܕܢܚܐ ܓܪܓ ܗܝܟ ܥܕܢܐ ܠܐ ܡܢܫܝܐ ܠܗܘܢ، ܩܕ ܐܢܝ ܦܘܠܚܢ̈ܐ ܡܥܓܒܢ̈ܐ ܕܝܢܐ ܥܒܝܕܘ ܩܐ ܥܕܬܐ. ܠܐ، ܐܢܐ ܠܐ ܝܘܢ ܒܐܡܪܐ ܐܚܟܝ ܒܝܬܘܬܐ ܕܡܪܝ ܐܝܫܝ ܫܡܥܘܢ ܘܒܝܬܘܬܐ ܕܡܪܝ ܝܘܣܦ ܚܢܢܝܫܘܥ، ܐܠܐ ܐܘܦ ܐܦܣܩܘܦ̈ܐ ܐܚܪ̈ܢܐ ܕܐܝܬܠܢ ܗܘܝܐ ܐܚܢܢ ܕܝܢܐ ܩܝܡܐ ܓܘ ܓܝܠܘ، ܓܘ ܡܬܘܬ̈ܐ ܐܚܪ̈ܢܐ ܡܢ ܒܪܘܪ، ܐܦܣܩܘܦ̈ܐ، ܟܠܗ ܐܢܝ ܕܝܢܐ ܩܝܡܐ، ܐܠܗܐ ܡܢܝܚ ܠܗܘܢ ܕܝܢܐ ܦܠܝܚܐ ܩܐ ܥܕܬܐ ܕܡܕܢܚܐ. ܡܪܝ ܝܘܣܦ ܡܢܚܐ ܚܕ ܡܢܕܝ ܕܝܠܢܝܐ ܐܝܬ ܗܘܐ ܓܘܗ، ܝܗܘܐ ܫܒܘܩ ܡܢ ܕܝܗܘܐ ܡܝܛܪܦܘܠܝܛܐ ܩܕ ܐܡܪܚ ܓܘ ܥܕܬܢ، ܐܝܢܐ ܝܗܘܐ ܚܕ ܐܢܫܐ ܪܒܐ ܕܟܝܐ، ܪܒܐ ܬܡܝܣ، ܪܒܐ ܒܣܝܡܐ، ܪܒܐ ܩܕܝܫܐ ܐܢܫܐ، ܘܪܒܐ ܡܢܘܟܘܢ ܝܕܥܝܬܘܢ ܗܘܝܐ ܝܢܐ ܣܗܕ̈ܐ ܩܕ ܡܪܝܐ ܦܠܝܚܐ ܝܠܗ ܒܐܝܕܐ ܕܝܗ ܥܓܒܘܝܬ̈ܐ. ܠܐ ܡܪܝ ܝܘܣܦ ܥܒܕ ܗܘܐ ܠܗܘܢ ܥܓܒܘܝܬ̈ܐ. ܡܪܝ ܝܘܣܦ ܒܨܠܝ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ، ܡܪܢ ܟܐ ܬܡܡ ܗܘܐ ܠܗܘܢ ܐܢܝ ܥܓܒܘܝܬ̈ܐ ܒܐܝܕܬ̈ܐ ܕܡܢܚܐ ܡܪܝ ܝܘܣܦ. ܨܠܘܬܐ ܕܐܢܝ ܐܒܗ̈ܬܐ، ܦܛܪܝܪܟܐ، ܡܝܛܪܦܘܠܝܛܐ، ܐܦܣܩܘܦ̈ܐ، ܨܠܘܬܐ ܕܩܕܝܫܐ ܡܪܝ ܝܘܣܦ ܡܛܝ ܩܐ ܟܠܢ، ܐܝܢܝ ܕܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܘܟܪܢܐ ܥܒܕܐ ܝܘܚ ܚܕܒܫܒܐ 2 ܡܢ ܝܪܚܐ ܕ7. ܐܠܗܐ ܩܒܠ ܕܘܟܪܢܐ ܕܐܢܝ ܕܥܒܕܝ ܠܗ ܩܐ ܕܐܗܐ ܩܕܝܫܐ، ܘܩܐ ܐܝܟ ܕܐܡܝܪܝ ܩܐ ܟܠܘܟܘܢ ܘܩܐ ܟܠܢ ܒܘܪܟܬܐ ܕܐܗܐ ܩܕܝܫܐ ܡܛܝܐ ܠܢ. ܐܡܝܢ. ܨܠܘ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܦܘܩܕܢܘܟܘܢ. ܝܐ ܐܠܗܐ ܡܛܘܒܐ ܡܠܝܐ ܪ̈ܚܡܐ، ܝܐ ܐܠܗܐ ܡܛܘܒܐ ܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܪܚܡܢܘܬܐ، ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ. ܫܚܠܦ ܒܝܘܬ ܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܬܘܒܬܟܪܘܬܐ ܘܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܡܚܢܢܘܟ ܡܢ ܟܠܗ ܟܦܪܘܬܐ ܕܦܓܪܐ ܘܕܪܘܚܐ، ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܬܝܪܬܐ ܕܫܦܐ ܩܬܘܟ، ܘܡܕܪܣ ܒܕܪܝܬܐ ܕܕܘܒܪ̈ܝܟ ܓܘ ܓܕܘܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܩܕܝܫܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܕܥܘܬܐ ܕܒܢܘܢ̈ܐ، ܒܘܣܡܐ ܕܪܙܟ ܘܦܚܠܢ̈ܐ. ܗܠ ܚܝܠܐ ܒܬܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ. ܠܡܘܕܘܝܐ ܘܠܣܓܕܐ ܡܫܒܘܚ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܚܕ ܡܢܕܝ ܐܚܪܝܐ ܒܥܝܢ ܐܡܪܢ ܩܐ ܕܝܘܟܘܢ، ܚܕܟܡܐ ܡܢܘܟܘܢ ܐܝܬܠܗܘܢ ܒܘܟܪܐ ܕܒܥܝ ܫܩܠܝ، ܐܚܢܢ ܝܕܥܝܬܘܢ ܒܘܟܪܐ ܠܐ ܝܠܗ ܩܘܪܒܢܐ. ܒܘܟܪܐ ܚܕ ܐܝܡܢ ܕܐܬܚ ܠܗ ܬܡܐ ܚܕ ܨܠܘܬܐ ܝܠܗ ܕܟܗܢܐ ܨܠܝ ܠܗ. ܐܝܢܐ ܐܢܝ ܝܗܒܚ ܠܗ ܩܐ ܚܕܟܡܐ ܐܢܫ̈ܐ ܕܝܢܐ ܡܪ̈ܥܐ. ܐܝܢܐ ܚܕ ܐܢܫܐ ܐܚܟܝ ܝܬܝܒܐ ܝܠܗ ܓܘ ܒܝܬܐ، ܩܐ ܒܒܗ ܩܐ ܝܡܗ ܩܐ ܐܚܘܢܗ ܚܬܗ ܐܡܪܝ ܡܝܬܘܢ ܠܝ ܒܘܟܪܐ، ܐܚܢܢ ܡܢ ܥܕܬܐ ܐܚܪܢܐ ܠܐ ܒܥܝܚ ܐܗܐ ܫܘܠܐ، ܥܒܕܚ ܠܗ ܣܦܪܐ ܓܘܪܐ ܦܬܝܚܐ، ܡܨܝ ܟܠ ܥܕܢܐ 50 ܓܢܬ̈ܐ ܐܬܝ ܩܪܒܝ ܩܘܪܒܢܐ. ܣܒܒ ܚܘܫܝ ܕܘ ܥܪܒܘܙܘܬܐ ܠܐ ܦܝܫ ܠܗ ܒܘܟܪܐ، ܩܐ ܕܝܢ ܐܝܟ ܟܗܢ̈ܐ ܠܐ ܦܝܫ ܠܗ ܐܚܪܢܐ ܒܘܟܪܐ. ܒܘܬ ܕܐܗܐ ܐܚܟܝ ܐܢ ܚܕ ܐܢܫܐ ܡܓܕ ܡܓܕ ܡܪܥܐ ܝܠܗ، ܠܐ ܡܨܐ ܠܥܕܬܐ ܐܬܐ، ܡܨܝܬܘܢ ܫܩܠܝܬܘܢ ܠܗ ܚܕ ܩܛܥܐ ܙܥܘܪܐ، ܚܕ ܩܛܥܐ ܙܥܘܪܐ. ܐܝܢܐ ܐܚܪܢܐ، ܕܝܢܐ ܝܬܝܒܐ ܓܘ ܒܝܬܐ، ܚܕܟܡܐ ܡܢܝܗܝ ܙܘܕܐ ܠܐ ܡܢܬܝܐ، ܡܒܠܘܓܐ ܝܢܐ ܓܢܗ ܒܓܘ ܠܐ ܒܥܝ ܐܬܝ ܠܥܕܬܐ، ܒܥܝ ܐܚܢܢ ܢܒܠܚ ܠܗܘܢ ܒܘܟܪܐ، ܥܕܬܐ ܗܘ ܫܘܠܐ ܠܐ ܥܒܕܐ ܠܗ. ܫܩܠܝ ܓܢܝܗܝ ܐܬܝ ܠܐܟܐ ܨܠܝ ܨܠܘܬܐ ܛܠܒܝ ܬܝܒܘܬܐ، ܐܚܢܢ ܡܕܝ ܝܗܒܚ ܠܗܘܢ ܩܘܪܒܢܐ، ܣܒܒ ܐܝܟ ܕܐܡܪܝ ܒܘܟܪܐ ܠܐ ܝܠܗ ܪܒܐ ܐܢܢܩܝܐ. ܪܒܐ.